ଯେକୌଣସି ମାପର ବ୍ଲାଉଜ ହଉ ନା କାହିଁକି, ଏଇ ମାପରେ ଆପଣମାନେ କଟିଂ କରନ୍ତୁ। ତ ଦେଖନ୍ତୁ, ଏଠି ମୁଁ ଏଠି ଲେନ୍ଥ ଏହାର ନେଇଯାଇଥିଲି 15 ଇଞ୍ଚି। ତାପରେ ଦେଖନ୍ତୁ, ଚେଷ୍ଟ ମୁଁ ଏଠି ଚାରି ଭାଗରୁ ଭାଗେ ନେଇଯାଇଥିଲି, ଯୋଉଟାକି 10 ଇଞ୍ଚି ଥିଲା। ତ ତାପରେ ଦେଖନ୍ତୁ, ଅଣ୍ଟାପଟି ପାଖରେ ମଧ୍ୟ ମୁଁ 2.5 ଇଞ୍ଚି ଏକ୍ସଟ୍ରା ନେଇକି ତାକୁ ଚାରି ଭାଗରୁ ଭାଗେ ମଧ୍ୟ କଟିଂ କରିଦେଇଥିଲି। ତ କାଖର ମୁଁ ଏଠି ସେପ୍ ଦେଇଥିଲି 6 ଇଞ୍ଚରେ। ତ ତାପରେ ଦେଖନ୍ତୁ, 1 ଇଞ୍ଚି ଦୁଇ ସୁତରେ ମୁଁ ଏଠି ମାର୍କିଂ କରିକି ରାଉଣ୍ଡ ସେପ୍ ଦେଇଦେଇଥିଲି। ତାପରେ ଯେହେତୁ ଏଇଟା ମୋତେ ରାଉଣ୍ଡ ସେପ୍ କରିବାର ଥିଲା, ମୁଁ ରାଉଣ୍ଡ ସେପ୍ ଦେଇଦେଇଥିଲି। କାନ୍ଧ ପାଖରେ ମଧ୍ୟ ହାଫ୍ ଇଞ୍ଚରୁ ଟିକେ କମ୍ ମୁଁ ଏଠି ମାର୍କିଂ କରିଦେଇଥିଲି। ତାପରେ ଦେଖନ୍ତୁ, ମୁଁ ଏହାର ବ୍ୟାକ୍ ସାଇଡ୍ କଟିଂ କରିସାରିଲା ପରେ ଫ୍ରଣ୍ଟ ସାଇଡ୍ଟି କଟିଂ କରିଥିଲି, ଯୋଉଟାକି ମୁଁ ଯାହା ବି ଥିଲା ଯେତିକି ମାର୍କିଂ କରିଦେଇଥିଲି, 1 ଇଞ୍ଚି ଏକ୍ସଟ୍ରା ନେଇଯାଇଥିଲି। ତ 1 ଇଞ୍ଚି ଏକ୍ସଟ୍ରା କ'ଣ ପାଇଁ ନେଇଛି? ତ ଦେଖନ୍ତୁ, ଭି ପଟି ପାଖରେ ଯେମିତି ଦାଗ ଦିଆହେଇଛି, ଆପଣମାନେ ସେମିତି ଦାଗ ଦେଇଦେବେ। ତାପରେ କ୍ରସ୍ ପଟିରେ ଏମିତି ଚିହ୍ନ ଦେଇଦେବେ। ଚିହ୍ନ ଦେଇ ସାରିଲା ପରେ ଦେଖନ୍ତୁ, କାନ୍ଧ ପାଖରେ ମୁଁ ଏଠି ଆଗ ପଟେ 6 ଇଞ୍ଚି ନେଇଥିଲି। ଆଉ ଦେଖନ୍ତୁ, ହୁକ୍ ପଟି ପାଖରୁ ମୁଁ ଏଠି 6 ଇଞ୍ଚର ମାର୍କିଂ କରିକି ଏମିତି ରାଉଣ୍ଡ ସେପ୍ ଦେଇଦେଇଥିଲି ପଫ୍ଟା ବାହାରିବା ପାଇଁ। ତ ଡାଇରେକ୍ଟ ଏଠି ପଫ୍ଟି ବାହାରୁଛି। ଦେଖନ୍ତୁ, 2 ଇଞ୍ଚି 2 ଇଞ୍ଚି ଛାଡ଼ି ସାରିଲା ପରେ ମୁଁ ଯେମିତି ମାର୍କିଂ କରୁଛି, ଆପଣମାନେ ମାର୍କିଂ କରିଦେବେ। ତା ସେଣ୍ଟରରେ ମୁଁ ଚିହ୍ନ ଦେଇଦେଇଥିଲି। ଏପଟୁ 2 ଇଞ୍ଚି ନେଇଥିଲି, ଏପଟୁ ହାଫ୍ ଇଞ୍ଚରୁ ଟିକେ କମ୍ ନେଇଥିଲି। ତାପରେ ତା ସେଣ୍ଟରରେ ଚିହ୍ନ ଦେଇକି ମୁଁ ଦେଖନ୍ତୁ, ଡବଲ କଟୋରୀର ଫାଷ୍ଟ କଟୋରୀଟା ବାହାର କରିଦେଇଥିଲି। ସେକେଣ୍ଡ କଟୋରୀଟା ମୁଁ ଏଠି ବାହାର କରିବି। ସେ ପର୍ଯ୍ୟନ୍ତ ଯଦି ଭିଡ଼ିଓ ଟିକେ ଦେଖିଛନ୍ତି, ତାହେଲେ ଗୋଟେ ଲାଇକ୍ଟେ ନିହାତି କରିଦେବେ। ୟାର ଲଙ୍ଗ ଭିଡ଼ିଓ ମଧ୍ୟ ଅପଲୋଡ଼ ହେଇସାରିଛି, ଲିଙ୍କ୍ ମଧ୍ୟ ତଳେ ଦେଇଦେଇଛି। ଯେତିକି କଟୋରୀ ଥିବ ତାର ହାଫ୍ ଇଞ୍ଚ ଏକ୍ସଟ୍ରା ନେଇଯିବେ। ତାପରେ ଦେଖନ୍ତୁ, 4 ଇଞ୍ଚ, ଏପଟେ 3.5 ଇଞ୍ଚରେ ମୁଁ ମାର୍କିଂ କରିଦେଇଥିଲି, ୟାର କଟିଂ କରିଦେଇଥିଲି। ୟାର କାଖ ମଧ୍ୟ କେମିତି ଆପଣ ହାତ ମାଣ୍ଡେ କଟିଂ କରିବେ, ନେକ୍ସଟ ଭିଡ଼ିଓ ନିଶ୍ଚିତ ଦେଖା ହେବ। ରହିଲି, ଜୟ ଜଗନ୍ନାଥ।